ཐུགས་རྗེ་ཆེ། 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 ཇེ་ཧི་མ་ལ་ཡ། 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 གང་བི་ཞན་པོ་ང་ཏང་ཨེ་ལ་དྭགས་པོ་ང་ཏང་ཁུར་ཏེ་ལ་དྭགས་ནེ་ང་ཏང་ཨི་མོ་ཨིན་ཆུང་ཅིག་ཤུ་རུ་ཅོས་ཏེ་ནོག། ཡང་དེ་རིང་ང་ཏང་ཀ་རུ་ལེབས་ཏེ་ཀ་ང་ཏང་ཚང་མ་ལ་རྒྱུས་སེ་ནོག། ཨི་བོ་ཀྲུ་ལི་ནི་ནོག། ལ་དྭགས་པ་བདེན་པ་དཔའ་བོ་ཡོད། ལ་དྭགས་པ་ཀུན་དཔའ་བོ་ཞིག་ཨིན་ནོག། ལ་དྭགས་པ་ཀུན་ཞི་བདེ་ཅན་ཞིག་ཨིན་ནོག། ཡང་དེ་རིང་ཨི་ཞི་བདེ་ཁག་པོ་ཀ་བོ་ལ་དྭགས་སི་ཁག་ཅིག་ཨིན། ང་ཏང་གང་ཞུ་ན་ཤ་མི་མང་པོ་ཨི་བོ་གང་ཞིག་མཐོང་བ་འགྲོ་ཆུ་ཞིག་མཐོང་བ་འགྲོ་ཀ་བོ་ང་མཐོང་འདུག། ཨི་བོ་ང་ཏི་ལ་དྭགས་སི་ཁག་ཅིག་མཐོང་འདུག། ཀ་བོ་ལ་དྭགས་ལ་དཀོན་མཆོག་གི་སལ་ཏེ་ཀ་ཆུ་བོ་དཀོན་མཆོག་གི་ལ་དྭགས་སི་སལ་ཏེ་ཡང་ཨི་ཐུག་པོ་ལ་ཟ་ཚུ་ཞིག་ག་ང་ཏང་ཆུ་ཞིག་དཀོན་མཆོག་གི་ཕུལ་ཏེ་ན་དེ་བོ་ང་ཏང་སྐྱོབ་ཅེས་པོ་ང་ཏང་རང་གི་རེས་པོན་སི་བིལ་ཊི་ཊི་ཡོང་ནོག། ང་ཏང་རང་གི་ཁག་ཡོང་ནོག། ཡང་དེ་བོ་སྐྱོབ་ཨིན་ཅི་ན་དེ་རིང་ཨི་གངས་པོ་ལ་དྭགས་སི་ཁག་པོ་ནམ་ཨི་ཀ་ནེ་ག་བསོད་ནམས་དབང་ཕྱུག་ནམས་ཏེ་ནིའུ་ཡོག་ག་ཡུ་ནའི་ཊེཌ་ནེ་ཤན་སི་ལ་ཀ་རུ་འཇིག་རྟེན་ནི་ཡུལ་ཚང་མའི་ཚོགས་པ་ཡོད་ཀྱག། ཨ་ལ་བདེན་པ་ང་ཏང་USA་ཟེར་ན་ང་ཏང་རྒྱུས་སེ་ནོག། ང་ཏང་མ་ཤི་ཀ་པའི་ཟམ་པ་ཞིག་ག་ཚུགས་ཀ་ནེ་ཡུལ་ཅིག་ཨིན་ནོག། ཀ་ཟུག་ག་ཁོང་ལ་ངས་བསམ་པ་ན་དེ་བོ་ཧ་གོ་འགྲོ། ཨི་བོ་ཅི་ཟེར་ཏེ་ཨིན་ནོག། ཨི་ལ་དྭགས་པ་མི་མང་ཚོགས་ནེ་ཅི་ཟེར་ཏེ་ནོག་ཟེར་ཁན་བོ་ཁོང་ལ་ཧ་གོ་ནོག། ཡང་ང་ཏང་རང་ངི་ཕྱོགས་དང་ང་ཏང་མ་ཤི་ཀ་པའི་ཕྱོགས་དང་ང་ཏང་ཡི་གེ་བྲིས་ཏེ་ང་ཏང་ཀོ་ཤིཤ་ཅོ་ཨིན་ཀི་ཀ་ཟུག་ག་ཨི་བོ་ང་ཏང་འཇིག་རྟེན་ཚང་མ་ལ་ཁྱེར་བཅུག་ཅེས་ཡང་ཚང་མ་ལ་ཧ་གོ་བཅུག་ཅེས་སི་ཕི་ཡ་ཏེ་ང་ཏང་རང་ཕྱོགས་སུ་རེ་རེ་ཕྱོགས་དང་ང་ཏང་ཚོགས་པ་ཕྱོགས་སུ་རེ་རེ་ཡང་ཚོགས་ས་ཚང་མ་མཉམ་པོའང་ཨི་བོ་ཀ་རོགས་ཅོས་ཏེ་ང་ཏང་ཨི་བོ་རྒྱུས་ཆ་བཅུག་ཅེས་ཨིན་ནོག། ངས་དམ་པ་ཨི་གངས་པོ་བརྒྱུད་དེ་ང་ཏང་ངི་མི་རིགས་སྐྱོབ་ཅེས། ཨི་ས་བོ་སྐྱོབ་ཅེས། དེ་མ་ཨུ་ཏ་ར་ཁཱན་ལ་དེ་ཟུག་ཡུལ་མང་པོ་ཡོད། ང་ཏང་རང་བྷོ་ཊི་ཡ་ཡུལ་མང་པོ་ཡོད། ཀ་ཀུན་ན་ཆུ་མེད་པ་མི་ཀུན་ཤོར་དགོས་ཏེ་ཡོད། ཡུལ་ནེ་ཡང་ཡོག་ཁུར་ལ་བབས་དགོས་ཏེ་ཡོད། དེ་བོ་ང་ཏང་ང་ཞག་ཞིག་ཨི་ཀ་ང་ཏང་བྱུང་ཅེས་སི་ནོག་ག་ང་ཏང་ཨི་བོ་སྐྱོབ་མ་ཉན་ན། ཡང་དེ་སང་ཁག་ཅན་ནི་ནོག་ང་ཏང་མི་སྐྱོབ་ཅེས་པོ། ས་སྐྱོབ་ཅེས་པོ་ཀ་བོ་ང་ཏང་དེ་རིང་ཐོ་རེ་ཞག་ཁ་ཅིག་ནེ་ང་ཏང་རྒྱལ་ས་ནེ་ལྡི་ལི་ཨི་བོའི་སྐོར་ལ་ཊོག་སང་ཡོད་ཀྱག། ཡང་ལ་དྭགས་ལ་ཨི་སྟིང་ནེ་ཅི་ཐོབ་ཨིན་ཟེར་ཏེ། ཨི་བོ་གུས་ཏེ་ང་ཏང་ངི་རང་དབུ་སྐྱོང་ཚང་མ་ལའང་ཐུགས་རྗེ་ཆེ་ཞུས་ཏེ་ནོག། ལ་དྭགས་སི་དབུ་སྐྱོང་ངས་བདེན་པ་ཀ་བསོད་ནམས་དབང་ཕྱུག་ང་ཏང་དབུ་སྐྱོང་ཅིག་གི་ནོག། ཀ་བོ་དཀོན་མཆོག་ག་ཐུགས་རྗེ་ཕུལ་ཅེས་པོ་ང་ཏང་ཕི་མ་ཁག་ཅན་ནོག། ཙམ་ཞིག་ཁོང་ནེ་མཛད་དེ་ཡོད་ལ་དྭགས་སི་ཕི་ཡ། ཨ་མ་ཅོ་ཅོ་ལེ་ད་རུང་ཨང་ནི་ནེ་ཞབས་དྲུང་ལ་སྐྱོད་ད་ལ་ད་རུང་ཨང་ནི་ནེ་འགྲོ་ལ་ལ་ང་ཏི་ཕི་ཡ་ཐུགས་རྗེ་ཕུལ་ཅེས་པོ་མ་ཁག་ཅན་ཅིག་ནོག། བདེན་པ་ང་ཏང་ཆུང་ཟ་ནེ་ཕར་ལ་མ་ཤི་ཀ་པ་ཞིག་ག་མུས་ལིམ་ཁང་པ་ཞུ་ཅེས་ལབ་ཟ་ནེ་ཨི་ཟུག་ག་ལབ་ཅེས་ཡ་ལེ། ཚང་མའི་སང་ང་ལ་དཀོན་མཆོག་ག་ཐུགས་རྗེ་ཆེ་ཕུལ། ཚང་མའི་སང་ང་ལ་ཁོང་ལ་ཞུ་བ་མ་ཞུ། ཚང་མའི་སང་ང་ལ་ཐུགས་རྗེ་ཕུལ། ཅི་ཟེར་ན་ང་ཏང་མི་ཡ་དབུགས་སལ་ཁན་བོ་ཁོ་རང་དཀོན་མཆོག་ཅིག་ཅིག་ཡབ་དཀོན་མཆོག་བཞུགས་ཏེ་ནོག། ཡང་ཁོང་ལ་ཐུགས་རྗེ་མ་ཕུལ་ན་ང་ཏང་ཀ་ཟུག་ག་ཁོང་ལ་ཅི་ཏོང་ཞིག་སལ་མོལ་ལེ། ང་ཏང་ངི་ཡབ་ཨིན་ནོག། ང་ཏང་ངི་རང་དཀོན་མཆོག་ཨིན་ནོག། ང་ཏིའི་མཛད་པ་པོ་ཨིན་ནོག། དེ་ནེ་ཁོང་ལ་ཐུགས་རྗེ་ཆེ་ཞུ། དེ་ན་ཙོགས་ལ་ལ་དྭགས་སི་ང་ཏང་ངི་ལི་ཌར་གུན་ཀ་གུན་ནི་ཨི་ལ་དྭགས་པོ་དེ་རིང་ཁྲིད་དེ་ཨི་ཀ་ལེབས་ཏེ་ཡོད། ཡང་ཚོར་ཨི་ནེ་གོའང་ཁྲིད་དེ་ཁྱེར་ཅེས་ཁོང་ཚང་མ་ལ་ཐུགས་རྗེ་ཕུལ་ཨིན་ཅི་ན། ངས་འཇིག་རྟེན་ནི་ལི་ཌར་ཚང་མ་ལའང་ང་ལ་ཐུགས་རྗེ་ཆེ་ཕུལ་ལ་ཀ་ཁོང་ནེ་ཀོན་ཊི་བིའུ་ཤན་པོ་ལ་དྭགས་སི་ཕི་ཡ་ཁོང་ནེ་མཛད་དེ་ཡོད་དེ་ཚང་མའི་ཕི་ཡ། ཡང་ངས་དེ་ན་ཞུ་བ་ཞུ་བ་ང་ཏང་ལ་དྭགས་སི་མི་མང་བ་སྨོ་མི་རིགས་ཤིག་ཞི་བདེ་ཅན་མི་རིགས་ཤིག་སྙིང་རྗེ་ཅན་མི་རིགས་ཤིག། ཡང་དེ་རིང་ཨི་གངས་པོ་བརྒྱུད་དེ་ང་ཏང་གངས་པོ་ཀ་བོ་ང་ཏང་ཀ་ལེན་ཡོད། ང་ཏང་ཨི་དེ་བོ་བརྒྱུད་དེ་ཞུ་བ་ཞིག་ཨིན་ནོག། ཐུགས་རྗེ་ཞུ་བ་ཞིག། ཀྱི་ཇུ་ཞུ་ཐུགས་རྗེ་མཛད་ཀྱི་ལ་དྭགས་སི་ཕི་ཡ། ངས་དཀོན་མཆོག་གང་ཐུགས་རྗེ་ཆེ་ཕུལ་ལ་ཀྱི་བདེན་པ་ཁོང་ང་ཏང་མཉམ་པོ་བཞུགས་འདུག། ང་ཏང་མཉམ་པོ་ཁོང་འགྲུལ་འདུག། ཡང་བདེན་པ་ངའི་དུས་ནང་རྒྱུན་ང་ཏང་ཨི་ཆོས་ཁང་མེད་ན་ང་ཡང་ལ་དྭགས་སི་ཆོས་ཁང་ཚང་མའི་ནང་ཏེ་ནའོ་མོས་ལམ་ཨིན་ཀྱི་ལ་དྭགས་ལ་ཞི་བདེ་ལུགས་ཤིག། ལ་དྭགས་ང་ཏང་ཨི་དཀོན་མཆོག་གི་སྲུང་ཤིག། ཡང་ལ་དྭགས་ཨི་ནེ་གོ་དཀོན་མཆོག་གི་ཁྲིད་དེ་ཁྱེར་ཤིག། ངས་ཚང་མ་ལ་དེ་རིང་སྐྱོད་མཁན་ཚང་མ་ལ་ངས་ཐུགས་རྗེ་ཆེ་ཞུ་བ། ཡང་ཨི་དེ་རིང་ངས་ཨི་མརཆ་པོ་ཀའོ་ཐེངཀས་གིབིང་མརཆ་ཞིག་ཨིན་ཏེ་བོའི་ནང་པར་ཊི་སི་པེཊ་ཅོ་ཅེས་ལ་ཐུགས་རྗེ་ཆེ། ཇུ་ལེ། མ་དགུང་ལོ་ན་སོ་ཆེན་མོ་ཤོར་རིན་ཞིག་དང་དྲང་མོ་ཐན་ཏེ་མ་ཐི་ཡ་དེ་རིང་ཚག་པ་ཁོང་ཨི་ཀ་ང་ཏང་ཆོས་སྐོར་ལ་ལ་དྭགས་སི་ཆོས་སྐོར་ལ་བིང་ཨིན་བཞུགས་ཤེས་པ་ཁོང་ཐུགས་རྗེ་ཆེ་ཞུ་ཨིན། ཁོང་སོ་སོའི་ཚང་མ་ལ་དྭགས་སི་བུ་མོ་ཚང་མ་ལ་ང་ཏང་ཐུགས་རྗེ་ཆེ་ཞུ་ཨིན། ཡ་ལེ་ཡ་དེ་ན་ཙོགས་ལ་དེ་ནེ་ལ་དྭགས་སི་ཡུལ་མི་ལྷན་རྒྱས་ཚང་མ་ཀའོ་ནེ་རེས་འགའ་རིག་གྲང་མོའི་གྲང་གང་ནང་དེ་ནེ་པོ་ལོ་གྲའུ་ནི་ནེ་ཀ་སྟོང་ཕྲག་སྟོང་བཅུ་ཕྲག་མང་པོའི་ནང་འཛོམས། ཉེ་ཞ་ཚང་མ་ལ་ཐུགས་རྗེ་ཆེ། དེ་ན་ཙོགས་ལ་གོམ་འགྲུལ་ལ་ཉེ་ཞ་ཨིན་ནེ་ལྡི་ལི་ཚག་པ་སྐྱོད། ཉེ་ཞ་ཚང་མ་ལ་ཐུགས་རྗེ་ཆེ། དེ་ན་ཙོགས་ལ་ཟ་ཆས་ལ་ཉེ་ཞ་ཞག་བཅུ་བཅུ་བདུན་ཞག་བདུན་ཞག་ཡོད། ཉེ་ཞ་ཚང་མ་ལ་ཐུགས་རྗེ་ཆེ། ལ་དྭགས་སྒང་པའི་བྱ་བྱིའུ་སེམས་ཅན་ཐམས་ཅད་སེ་བུ་ཚིག་ནེ་བཏང་སྟེ་ནམ་མཁའི་བྱ་ཚག་པ་དེ་ནེ་རི་ལུང་གཙང་པོ་གྲོག་པོ་གངས་རི་ཚང་མའི་ཕྱོགས་ནེ་ང་ཏང་ཡུལ་མི་དབུ་སྐྱོང་ཚང་མ་ལ་ང་ཏི་ཐུགས་རྗེ་ཆེ་ཞུ་ཨིན། དེ་ནེ་ང་ཏང་རྒྱ་གར་གཞུང་ང་ཐུགས་རྗེ་ཆེ་ཞུ་ཨིན། ཁོང་ང་ཏི་སྐད་ཀུན་སན་ཏེ་དེ་ནེ་ལ་དྭགས་སི་ཨི་གྲོས་བསྡུར་བའི་འགོ་འཛུགས་ཅོས་ཡང་སྐྱར་དེ་ནེ་ཏང་ཁོང་ང་ཐུགས་རྗེ་ཆེ་མཉམ་པོ་མོས་ལམ་ཞུ་ཨིན། ཨི་གྲོས་བསྡུར་བོ་མ་ཤུགས་ནང་མཉམ་པོ་དོན་དག་ཅན་མགྱོགས་པ་སེལ་ཏེ་དེ་ནེ་ལ་དྭགས་ལ་ཡང་སྐྱིད་པའི་ཉི་མ་ཤར་ཞིག། དེ་རྒྱ་གར་གཞུང་ང་ང་ཏང་ཚང་མའི་ཕྱོགས་ནེ་དེ་ཕི་ཡ་ཐུགས་རྗེ་ཆེ་ཞུ་ཨིན། ལགས་སོ་ཐུགས་རྗེ་ཆེ། དེ་ནེ་དེ་ན་ཙོགས་ལ་ང་ཏང་རྒྱ་གར་ནེ་ཕི་ལོག་ག་འཛམ་གླིང་སྒང་པའི་མི་ཀུན་ནེ་ལ་དྭགས་ལ་ནམ་སང་ཕྱོགས་སྐྱོར་མཛད་དེ་ཡོང་སྟེ་དེ་ནང་ནེ་ཡང་དེ་ནེ་དེ་འཛམ་གླིང་ངི་ཡུལ་ཚང་མའི་ཕུད་པོ་ཨིན་ནོག། རྒྱལ་སྤྱི་མཐུན་འབྲེལ་ཡུ་ནའི་ཊེཌ་ནེ་ཤན། ཡུ་ནའི་ཊེཌ་ནེ་ཤན་ཟེར་ད་ལོ་དེ་ནེ་ལོ་གང་མོ་བོ་གངས་རི་ཀུན་ནེ་ལོ་རྩི་ཨིན་ནོག། ད་གངས་རི་བོ་ཡུལ་ཚང་མའི་ནང་ང་མེད་ཀྱག་ཨིན་ནའང་གང་མ་ཡུལ་200ཞིག་པའི་ད་ལོ་གངས་རི་ལོ་རྩི་ཨིན། ཀ་བོ་དེ་ནེ་ང་ཏང་ལ་དྭགས་པ་ཙོགས་ཀུན་ནེ་ནགས་ཚོ་རྒྱལ་ཀུན་གཟིགས་སེ་སྐད་ཀུ་ཅོ་ཀུན་ཚོར་ཏེ་དེ་ནེ་ཁོང་ངི་ད་ལོའི་ལོ་བོ་ཁོ་རང་གངས་རི་ཀུན་ནེ་ལོ་གངས་རི་སྲུང་སྐྱོབ་པའི་ལོ་ཡང་མར་ཆི་ཚེས་21པོ་གངས་རི་ཀུན་ནེ་ཞག་རྩི་ཅེས་མཛད་དེ་ནོག། ཀ་བོ་ང་ཏང་ལ་དྭགས་པ་ཚང་མའི་ཁོང་ང་ཐུགས་རྗེ་ཆེ་ཞུ་ཨིན། མ་ཆེ་ཤུགས་མཉམ་པོ་ཐུགས་རྗེ་ཆེ་ཞུ་ཨིན། ཡང་ང་ཏང་ཡང་ཨི་ཞག་ནང་ཨི་ལོ་ཀུན་ལ་དྭགས་སི་ནང་ང་རྩི་ཨིན། དེ་བའི་འགོ་འཛུགས་ཅིག་གི་ཚུལ་ལ་དེ་ནེ་ཁོང་ང་ཐུགས་རྗེ་ཆེ་ཞུ་ལོན་ཟེར་ནའང་སྐུ་སྐྱེས་ཟེར་ནའང་དེ་ནེ་ཞེ་སན་ཏེ་ནོག། ཐར་གདོང་ལེ་བིང་ཡོད་ཀ་ནེ་གངས་རི་ནེ་ང་ཏང་གངས་རི་ཁག་ཅིག་གོ་ཁག་ཅིག་ཨི་ཀ་ནེ་ཞག་གཟིགས་ར་ཡོད་དེ་ནོག། དེ་ང་ཏང་ཨི་སྐུ་སྐྱེས་པོ་ཁུར་ཏེ་ངས་ང་ཏང་ལ་དྭགས་པ་ཨ་མི་རི་ཀ་ཡོད་ཁན་ཀུན་ནང་མཉམ་པོ་དེ་ནེ་རྒྱལ་སྤྱིའི་མཐུན་འབྲེལ་ནང་དེ་ནེ་ཧར་ཝརཌ་མཐོ་རིམ་སློབ་གྲྭའི་མཁས་པ་ཚང་མ་ལའང་ཉེ་ཞའང་ཐུགས་བསམ་སལ་ཟེར་ཏེ་དེ་ན་ཙོགས་ལ་དེ་ནེ་ནིའུ་ཡོག་སི་ཊི་ཀ་བོ་འཇིག་རྟེན་ནི་ཚང་མའི་སང་ཆེ་ཤོས་རྒྱལ་ས་ཞིག་ཨིན་ནོག། ཀ་ནང་ནེ་དེ་ནེ་དུད་པ་བིང་ན་ཚང་མའི་སང་མང་ང་ཁོང་ནེ་བིང་ང་ཀ་ནེ་ཞག་སེ་ང་ཏི་གངས་རི་ཀུན་ཞུ་བ་དེ་ནིའུ་ཡོག་སི་ཊི་མེ་ཡར་ཁོང་ངི་དབུ་སྐྱོང་ཆེ་ཤོས་སུའང་ང་ཏང་ཨི་གངས་རི་ཕུལ་ལ་ཁྱེར་ཅེས་ཨིན་ནོག། སོང་པ་ཨི་ཞུ་ལོན་བོ་ང་ཏང་ངི་ལེ་ནེ་བཏང་སེ་ལྡི་ལི་རྒྱལ་ས་ནེ་བཏང་སེ་དེ་ནེ་འཛམ་གླིང་སྤྱིའི་རྒྱལ་སྤྱིའི་མཐུན་འབྲེལ་ལེ་གཙོ་གནས་ནིའུ་ཡོག་རྒྱལ་སའི་ནང་ང་དེ་ནེ་ཡུལ་མི་ཀུན་ལ་མེ་ཡར་བརྒྱུད་དེ་ཡང་དེ་ནེ་ནིའུ་ཡོག་གི་ཧེཌ་ཀོར་ཊར་ལ་འཛམ་གླིང་ངི་དབུ་སྐྱོང་ཚང་མའི་གཙོ་གནས་པོ་ཨིན་པ་དེ་ཀ་ཁྱེར་ཏེ་ང་ཏང་ཐུགས་རྗེ་ཆེ་ཞུ་ཅེས་ཨིན་ནོག། སོང་པ་ང་ཏང་ཚང་མའི་སྨོན་ལམ་ང་ཏང་ཚང་མའི་དུ་ཨ་མཉམ་པོ་ཨི་གངས་རི་བོ་དག་ས་ཅརޗ་ནེ་དགོན་པ་སོ་མ་ནེ་མས་ཇིད་ནེ་ཨི་མཱམ་བཱ་ར་ནེ་ཨི་ཀ་ཉེ་ཞའི་དུན་ལ་ཨིན་ནོག། ཉེ་ཞའང་ངེ་བ་བྱིན་རླབས་སལ་ལ་མཛད། ཕྱག་ཡང་སལ་ལ་མཛད། དུ་ཨ་སལ་ལ་མཛད། སྨོན་ལམ་སལ་ལ་མཛད་ཞུ་ཅེས་རག་ཡ་ལེ། ད་ངས་ལ་དྭགས་སི་ནང་ད་ཞུན་འདུག་སེ་ནོག། ནམ་སང་ངས་ཧིན་དི་ནང་མ་མདོར་བསྡུས་སེ་ནང་ཚིག་སྐད་ཅིག་ཞུན། དེ་ནེ་ཨིང་ལིཤ་ནང་ཚིག་སྐད་ཅིག་ཞུན་ཡ་ལེ། आज यहाँ लद्दाख में हम धन्यवाद दिवस मना रहे हैं और ये धन्यवाद दिवस लद्दाख को, लद्दाख की संस्कृति को, लद्दाख के पर्यावरण को संरक्षित रखने के लिए जिन सब ने बहुत कोशिशें की, उनको धन्यवाद करने का हम दिवस मना रहे हैं। और इस दिन हम लद्दाख के जो हमारे नेतृत्व रही है पहले से लेकर आज तक, उन सब को जो उन्होंने बहुत मेहनत की लद्दाख के संरक्षण के लिए, उनके मेहनत को सलाम करते हुए हम उनको धन्यवाद दे रहे हैं पूरे लद्दाख की जनता की तरफ से। छागदाब को। आज हम साथ ही में भारत सरकार को भी धन्यवाद देना चाहते हैं कि आपने लद्दाख के इस समस्या को सुलझाने के लिए बातचीत का सिलसिला फिर शुरू किया है। कई बातचीत हो चुके हैं, अगला होने वाला है और हम इस उम्मीद के साथ कि ये बातचीत बहुत कुशलता से चलेगी और इसमें से बहुत से समस्याएं हल होकर सब फिर खुशी से भारत को महान बनाने में लग जाएंगे। इस उम्मीद के साथ हम भारत सरकार का धन्यवाद करते हैं। हम प्रधानमंत्री मोदी जी का इसलिए भी धन्यवाद करना चाहते हैं कि उन्होंने पर्यावरण को बचाने के लिए, जैसे लद्दाख के पर्वत जो हैं, हिम के ग्लेशियर्स हैं, उनको बचाने के लिए एक खास दुनिया को एक संदेश दिया, जिसे मिशन लाइफ कहा जाता है, lifestyle for environment. खास एक ऐसा पैगाम जो दुनिया के किसी और नेता ने नहीं दिया। वो पैगाम दुनिया से अपील करता है कि वो ऐसे जिएं कि ये हमारे ग्लेशियर पिघल ना जाएं, हमारे हवा जहर ना बन जाए, पानी जहर ना बन जाए। तो lifestyle for environment जो कि लद्दाख के लिए बहुत मायने रखते हैं, वैसे ही लद्दाख को कार्बन न्यूट्रल घोषित किया, इसके लिए हम उनको धन्यवाद करते हैं और उम्मीद करते हैं कि ये बातचीत भी अच्छी होगी। इसके लिए हम बहुत बहुत धन्यवाद करते हैं। और हम धन्यवाद करते हैं राष्ट्र संघ को, यूनाइटेड नेशंस को, जिन्होंने लद्दाख जैसे पर्यावरण और यहाँ बसने वाले लोगों का ख्याल करके इस साल 2025 को ग्लेशियर्स का साल घोषित किया और 21 मार्च को ग्लेशियर्स का दिन घोषित किया। ये हमारे लिए एक उम्मीद की किरण है कि पूरी दुनिया, दुनिया के लगभग 200 देश इस साल को ग्लेशियर्स का साल मनाएंगे। तो हम यूनाइटेड नेशंस को धन्यवाद करते हैं लद्दाख के हर प्राणी, हर जीव जंतु की तरफ से। और हम इसी धन्यवाद को ज्ञापन करने के लिए खारदुंगला के पिघलते हुए ग्लेशियर से एक बर्फ का टुकड़ा यूनाइटेड नेशंस दिल्ली और न्यूयॉर्क में ले जा रहे हैं, इसी संदेश के साथ कि दुनिया हमारे हालत पर ध्यान दे और वो हर कदम उठाए जिससे कि लद्दाख जैसे हिमालय भर के जो ग्लेशियर्स हैं वो बच पाएं और ये ग्लेशियर्स का जो साल है वो दुनिया को पता हो, इसलिए हम इसे हाईलाइट करने के लिए भी ये बर्फ का पैगाम ले जा रहे हैं। तो इसके लिए हम सभी को फिर दोबारा धन्यवाद करते हैं। I would like to thank on this Thank You Day, Ladakh Thank You Day, we, the people of Ladakh, are grateful, grateful to the leaders of Ladakh who have struggled for years to safeguard the environment and the culture that has always been safeguarding this environment, this very fragile environment, which is home to the glaciers of the world, the third pole of the planet Earth. So we thank all the leaders and people of Ladakh who have strived to safeguard this environment and this culture. We want to thank Government of India for engaging in discussions to safeguard Ladakh's culture, Ladakh's land, Ladakh's environment, and we want to thank Prime Minister Modi for taking extra measures which very few leaders in the world take to safeguard the environment. At a time when leaders of the world are denying climate change, our Prime Minister launched Mission Life, a movement to appeal to people of the entire world to change their lifestyle so that they live a low carbon lifestyle, which is the reason why our glaciers are melting and we will soon become climate refugees. We thank the Government of India and Prime Minister of India for that, and we very much hope that the discussions that our leaders have engaged with the government will be very fruitful, will be very efficient, and will come out with flying colors and good results in very short time. the nations of the world, the United Nations, for declaring 20, but a step in time as this year would be, we want to thank the United Nations also for declaring 21st March as the International Glaciers Day. And we would like to highlight this so that people, ordinary citizens around the world, know about this year and bring changes in their lifestyle so that these glaciers, the source of our water, on which one-fourth of the population of planet Earth depends, will be safeguarded for our future also. So with these hopes, we will be taking a chunk, a block of ice from one of our famous melting glaciers of Khardung La to New Delhi and New York to the United Nations headquarters. This block of ice was blessed by all the people, different communities living in Ladakh, from the church in Leh to the Buddhist temple in Leh, to the masjid, the Jama Masjid and Imambara of Leh. All the people of Leh send their heartfelt prayers with this block of ice, which will reach United Nations in New York in few days. With this, the people of Ladakh, all living beings and nature, from birds, bees, insects, to rivers, glaciers and mountains, all of us thank the entire world for considering our condition and taking every step to protect this fragile environment. Thank you. ཐུགས་རྗེ་ཆེ། ཚང་མས་ཐུགས་རྗེ་ཆེ། Thank you very much. ཡ་ཐུགས་རྗེ་ཆེ།